ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተቅሰበዩ። ማውዝ ዲበ እዴነ፣ ይኸው ተሓገሉኒ፣ ሰምሰረት ተሐይሰኒ። በዐላ ቀልብ ባሪህ ለበረ አዳሊ። ስያሐት ሐዋላት፣ ከሽከሽ ሊበል ማላት። እብ ዐቀል ንታሌ፣ ዕሽት ወሕዋሌ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ መሓብር ወአድጋማቱ፣ አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። ነጃት። የብደ አምሕላይ ክልግበእ የክርን ዐውደት። ያው ሰምዖ ዐለይኩም ለወለት። ክርመ ሰኔት ለቡ ክእኒ ምን ለሐለ ሞ ገብአ። ነጃት! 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 እጣርክን ሕነው ንሕና ኢሊ ነጃት! ፍትሒ ጸሓይ ቀትለተኒ ሀይ። ያው ኩል ሕነ ወለት ልእዛና አጌሳ። ነጃት! እንቲ! አለጎ ከፈጃ ዜኪኒ። ማዕለሽ፣ ማዕለሽ፣ ሐተ ሶ ሶሪ። ኤርፎን ዋዜ ሰበት ዐልኮት ኢሰማዕኮኪ። ሀደፍ ትትሃደፉ ለሄድፎናት እሊ። ህተ ሄድፎን ጆከት ወለት ዕስማን ኢለሰምዕ ቤለውኪ፣ እንደ ተምር ትጻመም ይንዓልኪ። ሕላይ ሰበት ሰማዕ ዐልኮ፣ ንሀይ ለከርከሐት ክበስ ኢሰማዕኮ። ማዕለሽ፣ ሳምሒኒ ሐተ። ምን ሳምሐክ እለ? ኩሉ ዐፍሽ ልርፍዕ ምን የላ። ከላስ ተወክል ሳምሕ። ዐፍሽ ልርፍዕ። ለዐፍሽ አቲ ወማይ ብሩድ ቡምጺ። ዕዳጋ እብ እንክረ ምን ተሓምጠኒ፣ ወጸሓይ እብ እንክረ ምን ደውርረኒ፣ ወእንቲ ዲብ አፍ ባብ ዲቡ እዝን ጽምት እንደ ሀብኪኒ፣ ከትልጭ ምን ተአተብሊኒ፣ ምን ተርፈት እቼ? አለ ሐልቶ፣ ዕዳጋመ ሐማጠተኪ? ዕዳጋ ሕማጥ ምን ልብሉኪ? ዮም ደለበት ሰአልካ ከሰመ ዐርገት። ወግሩሽ ቀጠፍ ቀይረት ቀደምከ ቀጠፍ። ስሜን ሐልቶ፣ አነ ናይ እለ ብዳዐት እግል ምን ፈጅር ፈጅር ወስኮ እተ። አከይድስ ቱ ገደምከ አከይድስ። እግልነ እግል ለአኩ፣ እግልነ እግል ልሕገዞ። ረሕመት ረፍዐት፣ እብለ ሓለት እለ ኖስ ድራም ከፎ እግል ትትካሬ ቱ። ህቶምመ ተሐይሎም ጸብጠቶም እንዲኮን ሐልቶ፣ እግል ዘባይኖም እግል ለአኩ ኢለቀሉ በስ። ዝልም ቱ ዝልም። ፈጅር ፈጅር ለትወስክ ብዳዐት ይህሌት ገደምኪ። ራቅቦም ሐግለው ራቅቦም። ሐልቶ፣ ምስል እሊ ለህላ ውዳዕ ናይ እዲንያ፣ ወአከይ መቅርሕ ናይ እለን ድወል ዐባይ ወእለ ናይ ግዋሬና፣ ለዐዳጋታት ኩሉ ተሐምረጋ። ወቀላ፣ ስብሓንላህ፣ በስ ረቢ ልስተር እትና በሌ። ህስ በል ህስ። አዜ አከይ መቅርሕ እድንያ ወድወል ዐባይ ዲብ ደካኪን ከረክሜል ወዘርአይ አቴክዩ፣ እባ ይሸምሎም እለ፣ ሐቴ ይሸምሎም። አፎ ይሸምሉ። ፔትሮል ሐቆ ቀላ፣ ኩሉ ለብዳዐት በስቀለ። ኢቀባሁም፣ ኢቀባሁም። እሊ ዝልም ቱ ዝልም። ፔትሮል ዐነ ሚ ዶል ቃሊ ለአምር። እት አካነ ሀለ ማሚ። ተዕሪፈት ኢወሰከ፣ ተዕሪፈት። ለቀላ እተ ደሚሮም ከተበ። ከረ ክሜል ደራጥ ወዘርአይ ዕንተይ። እግልነ እግል ለአኩ ወድዉ ህለው፣ ምግእኪቱ እግልነ እግል ለአኩ። አለ ሐልተ። ከደም ትትዓይሮም ህሌኪ ሚ ወደውኪ? ኖሱ ለወቅት ቱ። ያው እግልኩም ለወለት እግልዬ ተትቃሽም ወትትበራሻዕ። ጊሲ፣ አምረት ኢትግበእ ያለ ጊሲ፣ ጊሲ ቅለጽ እብለክ ህሌኩ። እለ ወዴተኒ ከፈያ ከደ ትተራጀግ ዲብየ ከማን። ምን ኮርት። ሀለው፣ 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 ከረር። ሀለው፣ መርሐባ፣ መርሐባ፣ ክሜል በዐል መዋቅል። ጡጡቅ እንተ ወሓጥር፣ ምን ትትበአስ ጨላጭል ወምን ተህይብ ኢትካፍል፣ ሰፍለሌከ ቀላቅል። አሀ መለይ፣ ዮም ቴላልና እግል ትውዴ ትቤ? ሰኒ ትቤ፣ ሰኒ ትቤ ከራር ለበዐለ መሓፍን፣ ዶለ ሸፍ ወመእከይ። እግል ሰከይ ዋጥን፣ ከብስ ሰቦት ወካቤት፣ ህሙ ራይግ ወፋጥን። አምዒቱ ሽርሁብ ዲብ እንቱ፣ አምዒት ጸሩ ለአጣልል ለህለ እነ ወልንበር እሊ መንበ ቀላቅል እግል ልትሐደር ምን ጀፈር ምን ሽፍሩ ለናቅል ቤለ። ያ ክሜል ያ፣ ያ ክሜል ያ፣ አብዛሕካሁ ዲብነ ሓይስ ኖሱ ቱ ያከ። አሃ፣ ዮም ተላልና እግል ትድለ ትቤ? ወላሂ ለዐዚም ስምዐኒ ከራር፣ ከመ ምዕላይ ቤልከኒተ ብዳዐት በስ በዐውልሉ ቤልካሀ፣ በስ አነ አተፈቅኮ ዲበ። ምጸኒ በይ በሰኒ። ጠዋሊ፣ ጠዋሊ፣ ጠዋሊ በስ አመጽአ ዲብከ ይበ። እንደ ብህተ ሚ ተ መሌ፣ እንደ አዘካክረኒተ ኢትብደምዬ። እስመዐኒ፣ በስ ረስዐከ ትብል። ከጽበጥ ከመ ደገል አትፋቅደከ። 10 ኪሎ ሄል፣ ወ10 ኪሎ ግርፈ፣ ወ10 ኪሎ ከርከዴ፣ ወአርበዕ ከርቶነት ጥሕንያ። እበ ፈቀድካን ሚኮን። ጠዋሊ፣ ጠዋሊ ያ ኩሜል፣ በስ እንተ ሚ ትወዴ መስለከ? ለግሩሽ ብርንቶ እንደ ወዴከ ጥንሐኒ እንዲ ኢኮን፣ አነ በስ ብዳዐት ምን ሰብ ወምን ኖሼ እንደ ነስአኮ እግል እንዳ ዲብካቱ። ለኩሉ ሕላይ ወሰንቃይ ሐቆሁ ኢቤለያሀ አዋልድለ ሸኪክ ያረ። ከላስ መርሐበ፣ መርሐበ። ስምዐኒ፣ ምዶር ትምጸኒ በንቱ። መርሐበ፣ በስ አዜ እትሊ እስቡዕ፣ እለ አክርለ እስቡዕ ዲበ አመጽአካ። ከላስ ይበ፣ ከላስ። የለ በቃ፣ መዓ ሰላመ። ቻው። ባረከላሁ ፊክ። ቻው። መዓ ሰላመ። አላህ ይኸሊክ። ነጃት፣ ወረቀት ወገለም ጽበጢ። ለብል ሞባይል እግል ዐልብ እግልኪ ቱ። ከከላስ ዐልብ እየ በቃ። ስምዒኒ፣ 3 ኪሎ በሰል እግል ኪሎ እብ ሕሳብ 17 ርያል። ወኮሚዶር 3 ኪሎ እግል ኪሎ እብ ሕሳብ 21 ርያል። ፊኖ 2 ኪሎ እብ ሕሳብ 33 ርያል። ከማረት ለዐባይ ከማረት እብ 130 ርያል እለ ኢኮን? ወ2 ኪሎ ስጋ በሃራት ናይ 45 ርያል። ወመረግ ጅዳድ ናይ 12 ርያል። አላ መሐድር ቅሉባና እንደ ምትረሰዐኮ እዴ። አዜ እሊ ዲብ አሕድ እሉ ውደይ። ዮም በስ አርቃሚ ህለው፣ ዮም ዝምትት እሊ እኮ ቦርሰቼ ለአተ በስ ርያል ወ5 ርያል ተርፈት ተ በስ፣ ሴመ ኢተርፈት እተ። እንደ ዐልብዬ፣ ዐልብዬ። ሐቆ ተሀመልክ በስ ላዝም ሰርቆኪ። አዜ እሊ ከም ጋበላ መስለኪ? 536 ርያል ጋበላ። አዜ እንኪ፣ እንኪ፣ እንኪ ሕልብዬ። እሊ ባግ እሉ ረአይ፣ እሊ ባግ ዐልዩ፣ ዐልዩ። ያቡ ዛማትና፣ ያቡ ዛማትና። ሚቱ? መከሪተ ምን ብክ ዲቡ፣ በስ ዐልዩ ባብለክ ሌኩ። ያቡ ከፋእና፣ ያቡ ከፋእና፣ ያቡ ከፋእና። እንደ ጽንሒ፣ ጽንሒ፣ ርስዕት ዐልኮ። ክተቢ፣ ክተቢ። ወልሰዕ መረድ ከተባ ብኪ? አይወ፣ ሀላ። 2 ኪሎ ቡን፣ ወ4 ኪሎ ዕንቦባ፣ ወ2 ኪሎ ሐለዋት ሕልብዬ። ኮይስ። ሰኒ ጻብሐም ያ ጀማዐት። መርሐባ። ኢቱ ያ ጀማዐት አልኬር ዮመተ አካን ከራመት አጽበሐክን ወለ ሚ ቲ? ቁል ወላ ትግበእ ትከሬ የግማይ። ፋል ዐፋል፣ ፋልከ አድሐሙካ ልጊስ። ሐልቶ። ከራም? ሸገሱ በላ ሐማለ ብቱ በርገም በዕድ ሕዘይት እንዲኮን። ላ፣ ላ፣ አመተ፣ አመተ አነ ከላጥኮ ወላሂ። አባይ እግል አነ ሰላዲ አኸ ክነ ፈተት ጋበት ምን ርኤክዋተ ለአተበለተኒተ ዲኮኒ። አባይ ክል ንርማቅ በስ። ወፈተት ትግበእ፣ ወፈከት ትግበእ፣ ግድም እት አካነ ተህለ በል ሕልብ የት አካነ። ያሞ ዶብ ተአካነ ባያግ ተህሌ። እብለ ገበይ ለበጻብጣት ህሌኪ፣ እለ ሰላዲ ተአካነ ህሌት። ያኸ እምበል ገበል ያኒ ክምሰል ቀጠፍ ቀመጭጭ እንደ ወዴክ እንደ አቴክ ያ፣ እኮ ተአካነ ተህለ እለ ሰላዲ። እንተ በከሰከ፣ ሐልቴ ክማት ወጤት እግላ ትወደሌ። ቀደርካ ምን ገብእ ስዴና። እንተ ክመ ጭንጫይ ቅምሽ ቅምሽ ቲበሊኒ ሳክት። አነ አማን ተ ለትሃጌ ህሌኮ፣ ለሰላዲ እለ ሰኒ ህሌ። ሐተ አማን ትትሃጌ ህሌከ ሕልቢ። ግሩሽ እምበል አክቦ ምትሐደ ወትትዐማጠጥ ወትትከማተት ግድም አክቦየ ተ በስ ለእለ ተሐዜ። አነ በስ አሽቄና የአትወርከ ምኒና ነወክ ምኒና እንሸቄ ህሌነ ገዳምከ። እለ ምን ገብእ በጋ እለ ሰላዲ እለ ላቱ ቶቤኮ እለ ዕንቼ ትርእያ ልትከበተ ምንከ እለ ቀማጭጭ ወደያ በሶተ ሻንጣተ አትያ ያኺ ገጸት በርሰተ እንደ በለስኩ ኮ ትግባ መስኪነት። ሼኮ ሱግ፣ ምስለ ጸሓይ ወነጃት ዋድያቼ ተሀለየ አደ እንታ ኢትትወሰክ እቼ። ደሐን እየ ቤላካ፣ በስ። ዓርፈና አነ ሒለት ህግየ አለቡ እቼ በስ። ትወርከ ምንኪ? አይወ፣ በስ። መርሐባ ወርኬነ በስ፣ አይወ። ላኪን ያ አመቶ ሐተ ሓጀት ምነ እንተቢ። አልመሓስበ ነጃት እግል ኢተአክለጠኪ ዲብ ሕሳብ እንተ ተሐይሲ። ኖስኪ ሕሰቢ። ሼኮ ሱግ፣ ይሃ፣ ሕሳብ ልጽነሐካ። ዮም አካን ምምሳይከ አምር ምና ቤት። ለእንሰሕ ዳሌና እንሰር ግለ ምስያት። እንሰሕ ዳሌከ። አይወ። ኧረ ዮም ብዙሕ ተልተለት ወምሽክለት። ያ፣ አፍተራቀምከ። ህግያከ ወቅላ። ሐልቶ፣ ተርተት ዐባይ እበ እግል ምጸክን። አማ ወይ ሸለ፣ ወይ ሸለ፣ በዐለ ቤላ ሕልብየ፣ በዐለ ቤላ። ቶርተ ለክም ሆላይት በትፋኔኮከ። እለ አምጽእነ እንታመ መድሐረን ነስሕ ልብየ። አመተ ለወለተ ተሐሰለት ከዛቢታ። አነ ቶርተት ይቤልኮኒ። ሐሬ ቶርተት ዮመተ ሐዜካ ማሎ ማለ ለሃቱ ለጸብጣ ያኸ። ኢትሐሴኒ። ሐቴ ሰብዐተካ። ከዛቢታ። ኖ፣ ሸብ ዘኔ ሰምዐኮ። ኢሰምዐኪ፣ ሰምዐካ። ኢትላውዝ በስ። በዐለ ቤላ ያሕልቢ። ሓለ። እሊ ስምዒትከ ሐድ ደለለ ዮም ደሐንቱ ደሐኑቱ እንሻለ። እሊ ስምጬ ኬር ሕቡጥ አላ፣ ኢትሻቀል ምኑ። ስምዐኒ ሓሉ። ክመ ደርበት ለዲብ ጃርዲን አመሐዳር፣ እመ ለደሀብ ረከብከ ገብአ። እሊ ደሀብ ኢኮን ወርከምዬ፣ በገ ሚንዶ በዲርና፣ እሊ ሰይፍ ደሀብ ቱ እንደ ትቤ እንተ ወለ ደላል ሸይጣን፣ አክለጥኩምኒ ከምስል አመሐዳር አትበእስኩምኒ። ሐደገና ያ። ሓሎ፣ ሰምዐኒ ሌከ፣ አነ ትብኡስከይ፣ አነ ዲመ ሰኔትከ ሐደ ሰምዐኒ ሌከ፣ ሀደ ሂኒ፣ ኩሉ ኢትሀቦም ወሰሪ ኢትሀቦም። ሰሪ ህደ እቡ ወሰሪ ጃርዲን ትወደ እቡ አትበየ ዲቤ ምን። አነ ማሙ ቀፈል አዳም ዶል ሐቴ ልትሀመል እግር ሕከ አሻጥር ያ ዘይድ ወድ ሕቼ። ከስምዐኒ ልደምግ እቱ ይደይት ሓል። እሊ ደሀብ ኢኮኒ። ከሚቱ? እለ ናቅፋታ፣ ናቅፋታ ቲቲሪ፣ ናቅፋታ ቲቲሪ፣ ናቅፋታ ፍንጌ ሕምብር ወኮቦ ኢተየበት እብ ሀቦ መንዛል ሐጠር ገደቦ። ያ ሰላም! ናቅፋ ከርኤከ ሰኒ ርኤከ ሓለ። ደሀብመ መር ናቅፋ ትደበዩ። አምሐዳር እስትሕጋካ ፌከ ምሽ? እሲት አደ ታዴት ወቤት አደ ሸቄት ሓሎ። ሓሌ ሻጥር እብ መክሰቡ ፋግር ሓሎ። በስ ተማም። አዜ ካኒ ወድ ሕጀት ዐዳ፣ አነ ግሩሽ ያጸብጠካኒ። ግሩሽ የጠጠኒኒ? አይዋ። ደሐን ምሽክለት አለቡኒ። ግሩሽ እምዬ ጠብጡ ወአነ መናጀር ናይ መሽረዕ ትወድ። እንተ መናጀር ለኢትገብእኒ። ከም ገብእ አነ ሚ ገብእ? እንተ እትለ መዲነት ሰበት ነብር ወከራተ ሰበት ቀድር ወክምሰልሁመ ህዬ ሰረቂ ሰበት ተአምር ዔቅባይ እግል ትግበእ ቱ። ናዬ። አብሽር ያ ሓሌ ከጠር ያኸ፣ እግል ፈታዩ መዐር ወእግል አባዩ ዐንደል፣ አዴ ካይን ሼኮ ሱግ ጀፈርነ ኢነቀርቡኒ ሰምዕ ሌከ፣ አነ ናይከ አሚን ወደቢን ወእምዬ ጤብጣይት ማል ገብእ። ወአነ ምን ዮም እንደ አንበትኮ ናይከ ሕገ ምን አባይ ወፈታይ ሀሎ፣ ሀ። የለ ምራሕ ለአስክ ቤት ምን ዮም አቅበት እግል ተአንብት። የላ። ስምዐና የለ ምራሕ። አደ ጋኔ እግል እስከ በፈይ ተርእኒ ተሓል ዐለይከ ለርእኒ። ያ። እለ ዲብ ቤት አርኤካተ ዲብ ገጽ ሕቼ ያለ ምራሕ ብለከ። ምራሕ። አረ አከለ። ምራሕ። ሰላሙ ዐለይኩም። ወዐለይኩም ሰላም። መርሐባ ሰላም። እም ሕሴን። መርሐባ አቡ። ብኼር። ማሻአላ ወትባረከላ። ዮም ላቱ በስ ያኒ ግሩሽ ብዝሕት ብግል ሌክን። ግሩሽ ሴመ ኢኮን፣ እርልየት በስ ናያ ግሩሸ ሰንዱቅየታ። ግሩሸ ሰንዱቅ? ናያ ሰንዱቅ። እም ሕሴን፣ እም ሕሴን። ከግሩሽ ሕዳለ ያኒ ሰኒ ጠቢጠ፣ አፈ ክእነ ያኒ ሕምቶ ገብአት ሚ ጀራለ? ነፍዐት ባይ ኢኮን ታማ ሪያል ወ5 ሪያል ወ10 ሪያል ቱ በስ። ነፍዐት ባይ። ስምዒ እኮ ነጃ፣ ስምዒ፣ ስምዒ እንቲ ዲ። እም ሕሴን፣ እም ሕሴን አፎ ረቢ ትፈርህ እንቲ። እለ ግሩሽ ያኒ በከይ ጠቢጥ ሕምቶ ጋብአት ይህሌት ሱብሓነላ ቃድር። ወሐረ ሄኒ ርዬላም ቶም ትብሊ ከተትናኢሸ ወትቀቢበ። እለ ግሩሽ እብ መትላካፍ ወእብ መትዓጻፍ ወእብ መትካያድ ክእነ ጋብአት ህሌት ይሕብረት ሐበረት ትርእያ ይህሌኪ? አባንኩም ተሓሉ። እሊ አዳም እት ወቅት ዐልቦት እደዩ አጠፋአት እንደ መልአዩ ከለዐልቦ። እሉ ኖሱ ሕማም ቱ። ዛቱ እግለ ሰላዲ ለአከርብ። ወዛቱ ዶለ በሽሮት ሔልየት ዲብ ለዐል እንደ ህለው ከት በሽሮት እንደ ህለው ዲብ አካን አካኖም ትከርዋ። አይወ። ሐር ዲብ አርድ ወድቅ ወበጋሮም ከየይድ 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 ወድዋ። ወሐር ትትባከት ምስኪነት። ከየይድ ለአዳም ለተህናይ ክድ ፍርግን ትብል ከየይድ ወድዮ። ለሳስዑ ከየይድ ገብእ። ወገለ አበውክ ወእማትክ ነጃት። በደል ሰኒ እንደ አጽፈው ክእተ ማጥበገቶም ከርዋ፣ ተማም እንደ አጸፈው እንደ አክረበው እብለኪ፣ እተ ጂቦም ሽክል አቡለ። ወገለ ክለንመ ምን ይምብል ክምሰል እለን ከረ ዐመትኪ ሐልክም ሕሴን፣ ክምሰል ከረ ሐልክም ሕሴን በስ እብለኪ፣ ሰኒ እንደ ጨባለለያሀ፣ ክእተ ፈርደትለ ብላየን ዲቡ ከው እብ እስረት ለአብላ። ያ ጀማዐት ልኪር፣ እለ ናቅፋነ እለ ግሩሽነ ስሜተ ሕብንት ወረአሰ ቃልየት ክምተ፣ እለ አዳም በስ ኩሉ ልትረሰዕ ዐለ፣ ስብሓን አላህ ቃድር። ከዛ እንቱም አብ ሕሴን፣ ጽብጠት ግሩሽ እግልዬ ተዐሉመ ህሌኩም። አይወ አብ ሕሴን፣ አይወ። እግል ከራኪ ወለመስሉኪ ነዐልመክን ህሌነ። አፎ ይዐለምናክን? ሕነ ይዐለምናኩም ምን ገብእ መን ለዐልመኩም? ረአየ እለ ግሩሽ ቅሙጠጠት። እለ መን ቀማጠጠየ? እምበል አከይ ጸቢጥ ወአከይ ሓልቱ ለክነ ዋዲ ሀለ። ሕነ ያዕኒ እለ ግሩሽነ ንትሓፈዝ እተ ወሰኒ ንጥባጣ እምብል ህሌነ። እኩይ እምበ ያዕኒ አብ ሕሴን? ውይ ስሜታ ኢንስምዕ እምብል ህሌነ። አይወ። ወሐሬ ሄኒ ሚቱ ሪያል ወሪላይ? ሪያል ናይነ ኢኮን፣ ሪያል ናይ ሰብኡ ቱ። ሕነ ግሩሽነ ናቅፋ ቱ ስሜተ። ስሜት ሐበን ወታሪክ እበ ንትላከየ አብ ሕሴን። ጠረርኮ ጁከት። አደ መስኡልየት ግሩሽ ናቅፋ ዲብ ወሪጀት ከሬት። አነ ምዶል አትነአሽክዋ ወምዶል ቀማጠጥክዋ። ቅሙጥጥ ዲብ እንተ ሀበውኒተ ወከሬክዋ። ለለአትባድዋ ወለለአትዋዱቀ ወለቀማጡጠ እግሎም አድርሶ። ዲብ ሰበብ ኢትሕዘው። ወእንተ የለ ቅነጻ ደለ አንስ እንደ ሐተ ይንወደ መጸ ያነ ቅነጽ ያለ ሽቅል ኩሉ። ሕነ ቀማጠጥናሀ ያኒ። ዳት ጊስ እንት ይብለኛል። አደ ጀላል ከሞላይ። እም ሕሴን፣ በል እም ሕሴን። አደ ዮመተ ያኒ ለአንስ ለሕዳሌክም አጣለያ። ምሽ ስልትኩም ዐልኮ ዮም አምዕል ሕዳሌተ ቤለኩም ማሚ። አቢ፣ ሰንገት፣ ሰንገት በስ፣ ሰንገት። አዴ ከሙደ ይመስለኪ። ወእሊ ደርስ እሊ እም ሕሴን፣ እሊ ደርስ እሊ ግለ አንስላ ሕዳሌኪ፣ ሰኒ ሄበንቱ እንደ ተሐሰርኪ። ያኒ ሐተ ሜለት ካድር ስሜትኪ ጁከት ዑስማን እንደ ትበ ሚ ትሰጀል ያኒ። አብ ሕሴን፣ አብ ሕሴን ኢትተራጀጉ። አነ ካድር ምን በዲር ይዐልኩ። ምን አያም ለተዕብያት ናይ አብደዮት ክሽቦ ወዴናታ ሸሃደት ተህየብኮ ወካድር በህልኩ። ሸሃደት? አይወ። አይወ፣ ከገድም መለይ እም ሕሴን፣ እም ሕሴን፣ እም ሕሴን። በዲር ድብሎም ምን ዐለት። አደ ያኒ ክመ አለት ወድ ህሌክ እንደ ወዴክ በስ ያኒ አስክ ዲግሪ ወፕሮፌሰር ንስያ ጣዊረ። ጣዊረ ገድም። እኮ። ይማ፣ አለ ሐለ ግሩሽ ረክበ ይማ፣ አለ። ታሪክ አፍርሐከ፣ አፍርሐከ። አለ ለህለገ ኩሉ ካፌቶ። አብሽር፣ አብሽር። አሃ፣ ማለት ደሀብ ተሐልብ የለ። እሊ መላይን ናቅፋ ቲ፣ መላይን ናቅፋ፣ አግሩሽ ብዝሕት ተ በስ። ማሻአላህ ወተባረከላህ። መላይን ናቅፋ ህዬ ምን ኩሉ ለሐይስ ማሚ ህቱ ወትማሚ ለማል። አነ ሰታር ወአሕበ ሰታር ቤለ ረብል ዓለሚን። ክመ ዛይድ ቤለ ንስተረ። አናመ ይመስክር እለ እቤሉ። ሰምዒኒ ሌኪ ስተራ ቤልኩ። ፍንገ ሰላሲት ነኒዳያ አስክ ሓሊ ዳውድ ይነስእሉኒ ቤልኩ ይም። ሓልከ ዳውድ ኖስ ትማሚ ብሩያ ግባ። ላኪን እብ ቅሩታይ ነነስእለ። ደበስ ኪስ ሓልከ ማ እስቲ። ሰኒ፣ ማ እስቲ ርዳ። አወል። መስኪናይ ተሓይ ተወን አረ ፍዳከ ሊዴን። ሰና አስታርሕ ልብየ። ሰኒ። ግድም ምራካ ግልትመ መቅልካ እቲ ያሬ። ማል ዓድ ዓድ እቲ። ኢንሻአላህ፣ ኢንሻአላህ። አሃ። ይማ፣ አሃ። አናማ እለ ቤልኩ ይማ። ለቀልብየ ወለቀልብኪ ዲብ ሕቲ ኢኮን ሓሉ። አዴ፣ እግል ንትረያሕ ወሕናመ ጉግነ እግል ንስከብ ለነቅፈ ርኤናት አፍግር። ኢተስታሂለይ እንቲ ዳፈት ሕቼ፣ ቀሄርኪ ግድም ሸተተት ሸተተት ሻፌት፣ አዜ እለ ካውሎተት እገለ ቀሄርኪ ዳውያ ቤሎ። ጀባ። ሃሎ፣ ለግሩሽ አየለ፣ ለከ ምን አንተ ከም ለግሩሽ አየለ? አነ ግሩሽ ቤለካ፣ ኖስ ካቱ ለግሩሽ ትቤ። ኖስ ክና። ናቅፋ ይቤልከኒ፣ ናቅፋ ትቤ። አነ ናቅፋ ሐሌኮ። ወእንተ አግሩሽ ተ ትቤ። ልብከ ሰበት እብ ግሩሽ ማጽሓ ተልሄኮት ከያ ፋራ ዋሕድ። አይወ፣ ክነ። ረቢ ለብሬካ ተ በስ ዮም ላተ ኩይ ዋድሌከ። አዴ ሐሰት ለማትከ ኩሉ ኩሉ ግራላ ኢትትጋማ ኩይ ወዴከ በስ። ይማ፣ ሳምሐኒ፣ አነ እብ ሽዑርኪ ጠልሄኮ። እንተ ላኪን ሓሎ እግል ትርኤኒ ቱ። ምን እለ ወሐር ኢጠልሄኮ ዲብከ ምን ገብእ፣ ክም ኩረት ክነ እንደ ጠብዐትኮከ፣ ኢቀብቀብኮከ ምን ገብእ፣ ዛይድ ይአነ አነ እግል ትርኤ ቱ። ዛይድ፣ ዛይድ ነሕልብ ያ ገይስ ሊ። ሊጊስ እኪ፣ ሊጊስ፣ ሊጊስ። ሰላም እንውዳያት አለ ካውሎታት፣ ካውሎታት መድሐንቱ። ሐልካ ረህዮም ካውሎ ምን ለመጥና ፈጅር ህዬ ኬር ብዕድ ለመጥ። ስምዐኒ፣ አነ ኩሉ ረአሱ እብል ተመነኒ ይትዋፈቅ ምስልከ። እንተ ርኤከ ክለ ንሳሉ እንተ ወላሂ። ክቤር ረቢ ፍረህ፣ አነ ክእነ ምን አመስል በዲር ኢተሀየፍኮ እትከ። አዜ ማልዬ ወማል ጸርዬ እንደ ከሰርኮ ምን ፈድለክ ግሩሽ ሀበኒ። ሻጥር፣ ሻጥር እንተ እንተ። አ? እንተ 28፣ 35፣ 15 ለትበልነ ዐልከ፣ አ? ከምሰል አዝቤኮ ወከምሰል ከሰርኮ ወጅልፈት ከምሰል ርኤኮ፣ አዜ ቆልከ እንደ በደልከ፣ 280፣ 350 እንግቲ በለኒ። አነ ሽቁል ተጃረት ምን ለዐል ዕምርከ ሻቂ አነ ያ መቀፈል ዋሕድ። ሰማዕከኒ? አዜ ህዬ አካን ለሐዜከ አብጻሕ አለ ስራዚጋ የበካተል። አሃ፣ እትለ ትባጽሐነ? ከላስ አነ ሄነ እሊ ማልዬ እንከፈክ ማፈግሩ ምንካ እግል ትርኤኒ ቱ። ጊስ፣ ጊስ፣ ለሐዜከ አብጻሕ። አምሺ። ሹፍ ብላይ። ያ ጀማዐት الخير። ዞል ሀተ መጥቡሰ። ሽርሁብ እንደ አምዒቱ፣ አምዒት ጸሩ ለአጣልል ብለ አልከ ጀማ። ሐተ ሼመ መጥሙሰ ነው ወላሂ። እሊ አምዒት ጸሩ ኢኮን፣ ኔሱ ጥሉል ኢኮን ያ ተዕባን። ዐም ሐዳር። አነ ምነ ለአምዕላይ ሸሪኬ ወወልዬ ወሸሪኬ እንታቱ ለቴልከኒ። አይወ። ለመዕነውየቴ ፎቅ በጽሐት። ሰኔ። ወሐቆ እማነት ሚ ህሌት? አዜ ክዳር እንዴ አዝቤኮ እግሩሽ እበ ማጽእ ህሌኮ። አይወ፣ ወአነ ኖሱ አርሀ ወልዬ፣ አነ እብለከ እንደ አተሰልከ፣ ያነ ከክነ ዋዲ ህሌኩ ወእንደ ትቤ ክመ ሰአልከኒ፣ ከፎ ትረይሐኮ ተመስል። አንበሳትኮ ረቢከ ምን ተአምን። ሰኒ። አደ ለግሩሽ እተ ካሪ ህሌከ አቡዬ። አግሩሽ አከል ሕድ ክመ ናይ አበውነ ከሬናሃ ወአከብናሃ። አይወ። ወዮም በገ ሚንዶ እግል ይስሮቃ። እተ ለሐነስ ደረጀ እለ ሸልም ትበ ስጉጥ አሌኮ። ሰገጥከ። ሰኒ፣ ስገጥ እለ። አብሽር አርሀ፣ አብሽር ይበ። ወላሂ ርኤከ እንተ፣ አሚን ወደሚን እንተ አርሀ ወልዬ። አሚን ወደሚን ወላሂ ልዓዚም። ሰኒ። ወሻጥር ከማን። ሻጥር ምነ ሰራቂት እንሰረ ቅብቅብ አበልከ ጅወ። በስ ዲብ እሊ ዲብ ዲብ ስግጥ አበልኮ። ሰኒ ወዴከ። ክእና። ሰኒ ወዴከ፣ ሰኒ ወዴከ። አነ ርኤከ፣ አነ እሎም ለእግልከ ለላትቃሽሞ እቶም አስተቅርብ። እግል ኖሶም ቀሻይም ወመሳኪን ቶም። በስ መአምሮ ላኪን። አደይ በለ ግሩሻት ግን ዐልበን ወግን ረአየን እንዴ አፍግረን አቡዬ። ጠዋሊ ያ ዋሊ፣ ጠዋሊ ያ ዋሊ፣ አይ፣ መርሐባ። አይ። እላታ። እላታ። ወራ፣ ቤት እላታ። እለ አግሩሽ ሐለዊት ተ፣ እለ ናይ ርኤላም ተ፣ ወእለ ናይ ሐምስ ተ፣ ወእለ ናይ 10 ርኤላም ተ። ክናተ ግሩሽ። ይይ! አላሁ አክበር! እንተ ክም ዕጎት ኮፎ ክነ ከበብካ ከሌከ። አላህ፣ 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 አላህ! የስተህሌብኪ ወናቅፋ! የስተህሌብኪ! ስማዕ፣ ስማዕ! አወል ርያል ኢቲበል። ናቅፋ በል፣ ናቅፋ፣ ናቅፋ ተ ስሜት። መርሐባ፣ ናቅፋ። ወሐረ ያኒ ክእነ እንደ ቀማጣትከ ትከሬ አርሀ። ሰኒ ትትሓፈዝ እተ። ግሩሽ እንደ ነዘምካሀ እግል ትጥባጠ ወእግል ትክረያ ብከ። ትረሌከ? ርኤ ዘሊ ግሩሽ እሊ። ያ ሰላም። ዐም ሐዳር። አይወ። አከል ሕድ ክመ ክርያተ ባስከዊት እግል እክረያ ዐለት ህዬ። ሶሪ፣ ሶሪ፣ አይወ፣ ሶሪ፣ አይወ። ሶሪ፣ ሶሪ። ሰኒ ትከሬ። ሶሪ፣ ሶሪ። ወክሱሰን ህዬ ናቅፈ ግሩሽነ። ሰምዐነ ሌከ ማሚ። ሐረ ህዬ ስሜተ ኩሉ ረእሱ እግል ንቀይረ አለብና ንሰምዐነ ሌከ። እግል ንትሓፈዝ እተ ወጅብ። እለ ስሜት እለ ሳክት ኢኮን ለሰሜተ። ስሜት ናይ ታሪክና ተ እግል ተአምሮ ለሀለ እግልከ። አዳም እብ ታሪኩ ልተልሀረ። የለ ደነ ዙመ ለግሩሽ አስንዮ ከ እሊ ግኒደ። ምንኮር፣ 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 መስኪን እንተ። ዐም ሐዳር፣ ምን እለ ግሩሽ ብዝሕት እግል ተቡኒቱ፣ ሕቼ ዳፈት፣ እንዴ አስኤኮሃ ሓድገ አነ። ደሐንቱ፣ ደሐንቱ እንተ ድበሰ ሐተ ኢንጣምዕ መከ። አስነ፣ አስነ፣ አስነ። ሰናነ ለግሩሽ አዜዲ። አህለን ወሰህለን ዐም ከራር፣ እናስ በዐል ሕሽመት ወጀላል። አይወ ወላሂ። እለ አስመረ ኖስ ዮመተ በርከት ዓይረት ሀሌት ሐቆ እንተ ካየትከ። ዐቢ፣ ዐቢ፣ ማሻአላህ ተባረከ። ያ፣ አስመረ መለይ በስ በርከተ ትፍገር፣ በርከትነ እፍግርት ህሌት ዮም። ኢቀባከ ያ ዐም ከራር ያኸ። እለ አስመራ ተ ክነ ኢትበለ ያኸ። ጀላል መሕበር አዳም ዲበ ልትዐገል ዓስመት ዐድና ተ ያ ዐም ከራር፣ ምን ጋከ ክነ ኢትበልነ ያ። አስመረ ላተ ህተ ላተ ሚ ወዴት መለይ። በስ ለሰብ ልተነብር ሀላ፣ ህቱ ቱ ለክምሰል ገብአ። ቤት እንሻለ ኼር ደሐን በል ዐም ከራር። መለይ እሊ ክሜል ልቡሉ። ብዳዐት አምጽእ እግልዬ ቤሌኒ። ወብዳዐት እንዶ ከበብኮ ማልዬ ወማል ጸርዬ እለ ነድአኮ ዲቡ። ወዘም ግሩሸ ከልኤኒ በስ። እት ሚ ሰበብ ተ ሕሳብከ ከልአከ፣ እግልሚ ከልአከ ግሩሽከ? ለስዕር እቡ እትፉጋም ዐና በረይ እቼ። በስ ሰኒ ውዳዩ ትከር ዐም ክሜል ውዳዮም አሽቃሎም ተ አሽቃሎም። ዐም ከራር አነ ገስለከ። እሊ ናስ እንተ ሽክዩ ወአነ ሼኮ ሱግ ምስልከ። አነ ለሸከላቱ። አነ እብ ስሉሕ ገብእ ለሐይስ እበከ። አዜ ሐዳር እገይስ ዐልኩ። ስሎሕ፣ ስሎሕ ኢቲበል። ስሎሕ ያኺ ጠላም ሱከ ሎም ሳክት እብ ሐዳር ኢቲጊስ ወብዕድ ኢቲጊስ አነ እግል እግሜከ ዐም ከራር። አዮ። ጠዋሊ ንቅጠተ ቦሊስ እንዴ ጌስከ ወረቃ ኢሉ አምጽእ እግሎም ወጢጥ ፍረንጢጥ አብሎም። እሊ መሓብር ወገሌ ከላም ፋርግ ተሐከ እግል ልብዴቱ። ሐቅ አለብከ ምስሉ። አዮ። እለ ኒደ መስለከ? አይወ፣ እግለ ውዘ። እለ ናይኩምመ፣ እለ ጎማትኩምመ ማለይ። በስ አነ ቦሊስ ገይስ፣ ቦሊስ ምን ገይስ? አይወ። ወዐም ከራር፣ ዐም ከራር። አነ ክመ ምነ አፉከ ናስአሌኮ ለግሩሽ በድሐት ተመስለኒ። ሰምዐኒ ህሌከ? እንተ አብሽርከ ኢትፍረሀኒ፣ ወአነ ወሼኮ ሱግ ምስልከ ህሌነ ለምሽክለት እግልነ። በስ፣ በስ። ኩሉ ሼኮ ሱግ እብለከ ህሌኮ። እት ክሊታት አው ክብረት ሰበት ቡ፣ ጠዋሊ ምሽክላትከ ባልሐከ ምን አነ ገሰናከ፣ ወሕነ ምስልከ ህሌነ፣ ጠዋሊ ቦሊስ ምስልከ እንጌሶ። ጠዋሊ፣ ጠዋሊ። ወለ ግሩሽ ዐደድ አለበ። ግሩሽ ምን ለዐል 10,000 ወለዐል ተ። እብላካ ታይ ዐልኮ፣ አዮ። 10,000? አዮ። ላኪን አዜ በስ አነ እለ ጎማት ክም ተሐይስ መስለኒ። ጎማት አነ በስ ቦሊስ ኢጊስ። ቦሊስ፣ ቦሊስ፣ ቦሊስ። ወሕነ ወይኒ፣ ሕነ መጦርከ ሌና ምስልከ። ቦሊስ። አዮ። አነ እንቱም በስ ሕላት ወደ ስልክ፣ እንቱም አደባት አነ በስ ቦሊስ ገባ ኖሼ አምር ሀሌኮ። ኖሼ ገይስ በስ እንቱም ተሐፈዞ እኩም ሌጠ። አዜ ሕነ ነሐብረከ ተ። ስማዕ፣ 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 ዐም ከራር። እለ ምን ገብእ ለፍክረትነ እበ ኢትትነፈዕ፣ ንሰሜዕ ለከ እበ ፍክረትከ ትነፈዕ። እበ ፍክረትነ ሐቆ ነፈዐከ፣ 20% ገናፈዐከ። 50 እንወድየ ዛተ። እኑ ዳያት 50 ከመ። ሐተ ምየት በደ ልቦ፣ አነ አካን ቦሊስ ኖሼ አምረ ሌኩ። እንቱም ተሐፈዞ እግልኩም ሌጠ። ሹፍ ዐለከ ለፍክረትነ አፍካር ወረከብኩም ያ ከትል እንደ ገበ ገበዘ፣ ምንነክም አዮ፣ አዮ፣ አዮ። እሎም ግራም ሓጀት ያነክሹካኒ፣ ሀ። ዐዋጥላ፣ ዐዋጥላ። ሕነ ክብረት ብነ፣ ግንስ ደእካት። ቤልዓት፣ ሐራምያ። አነ ሸቅሎም ኖስ ተአመር። መርሐባ፣ መርሐባ፣ አህለን ወሰህለን፣ ከራር፣ ከራር፣ መርሐባ ቢኩም። ደሐን ረኤኑ መለይ፣ ምን ምዶል ቱ፣ ስነይ ምዶል ጠለቅከ? ያ አናመ መለይ ሳልስ ዮምዬ ተ። ሳልስ ዮምዬ ዋደ ህለ። ያኺ፣ ወሚቱ ለአንፍቀፈ ክነ ቀርፍጭ ወደል አስመረ እቱ መራዝ ዐሌከ መለይ። አናመ መለይ እሊ መለይኩም ወመስኒኩም ህቱ እዝዑልና ሀለ። ወህር አነ አምዕሉ ትጽለም እንሻለ። ምንቱ ልከጠልም መለህዬ? መስኒኩም መለይ እሊ ክሜል። ህቱ ጠልሜኒ ወአዜ ቦሊስ እግል እሽከዩ ገይሰኒ። ክሜል? ላ ሐውለ ወላ ቁወተ ኢላ ብላህ። ከሚቱ ልቱ ጠልሜከ መለይ? ወሐረ እንተ ያኒ ምስልነ እንደ ኢትትጋመ ከፎ እስክ ቦሊስ ትስዔ? አዳም ሰልፍ ያ ከራር፣ ምስል ሐው ዐድ ልትጋመ፣ ያኒ ከሐር ምኖም ሐቆ ተሐለለ እስክ ቦሊስ ገይስ እንዲኮን፣ ሐው ዐድ እንደ ኬደ ገይስ። መለይ እሊ እናስ እሊ ሐው ዐድ ኢሰምዕ፣ ወአነ የስጀንኩ ምን ገብእ፣ በስ እግል ትርኤኒ ትብለከኒ። ጽንሐኒ፣ ጽንሐኒ፣ ጽንሐኒ ጣሑከ ከራር ኮፈ ትረክበ ሌከ፣ ስብሓን አላህ ቃድር። አወል እንተ ያኒ ምነ ስጅኑ ምትረክብ፣ ምትከስብ ክሜል። አደ በስ እንተ ትእዴነ ግበይ በስ ሰምዐነ ሌከ ማሚ። ወሕነ ምን እሊ ክሜል በስ ግናር ተዐካቱ። አዘ ኖሱ ሀድረ ያኒ ምስልዬ መውዕድ ቡ። እስኩ ገይሰ ሌኩ አነ እግል ልምጣኒ ቱ። መለይ፣ ሐዳር፣ በስ እሊ እናስ ልብለከ ሌኩ። በስ ሼለት እተ ይመዬኩ ምን ገብእ፣ በዲር ከራር ይአነ በል በስ። ላኢላሀ ኢለሰ። ሼጣን አውዙ ብለከ ሌኮ ከራር። እሊ ክሜል እግል ተአስጅን እትብል ከሊ ባለክ፣ ለስጅን ኖስከ ምን ጠጣርቀሽ እቱ ህዬ ሚ ትወዴ? እላመ ህሌት፣ እላመ ህሌት ከሊ ባለክ ከራር። አደ በስ ደሐንቱ ለመውዱዕ ይአፍህሞ እንታዲ። ወሕነ በስ ሐል ግኒድ እሉቱ፣ በስ ምሽክለት ኢኮን እሊ። ኤመለ ሼጣን አውዝ አስጃኑ እሊታት። ያው ገድም ሕነ አዜ እተ ነቢ ንሰሌ። አልፍ ዐለል ሐቢብ። ከገድም ያኒ ክመ አለ ልትሃጀክ ጸንሐነ ወለ መውዱዕ ክመ አለ ፋህሙ ህሌኮ፣ በስ ተዕፉኒ ተ ያ ጀማዐት አልኬር ክሜል፣ እንቱም በስ ክልኢትኩም ደርቡሺን እንቱም። እግለ ድርቡሽ ትበነ ሐዳር። አገር ወፈህም የተሳካ ወለሚ። ወአነ ድርቡሽ አነ ቤለውከ? አነ ኖሼ ብሌኮ። እንተ ኖስከ ተአምር ድርቡሽ ትግበእ ወለ በርቡሽ? አነ ከሴነ ዲብካን። አየ፣ ሐዳር ሸድ ዲቡ ሰምዐ ሌከ ለልብል ሀለ። ሐተ ዶል። ያ ጀማዐት አልኬር፣ ከራር ኮፈት፣ ያ ጀማዐ ሰብር ድቀቦ፣ ሰብር፣ ሰብር ድቀቦ፣ ሐተ ዶል። አወል ኩልኩም ያኒ እብ ይአንተብሆት ወኢፈሂም ሕድኩም ሕድ ካስራም ዐልኩም ጠዋሊ። ወምን ኩሉ ለአኬት ህዬ ስሜት ናቅፈ በደልኩም ወእብ ይዓላበ ዐለብኩመ። አዘ እንቱም ያኒ እት ወጅህ ረቢ በስ ክልኢትኩም ክሜል ቀልጣኔን እንቱም። አነ ቀልጣን አናኒ፣ ህቱ ቱ ቀልጣን። ቀልጣን እንተ ክሜል፣ ቀልጣን እንተ ብለከ ህሌኩ። 28 ጅንሕ እንደ ልብለከ ናቅፋተ መኢኮን እንደ ትበግ ተአክድ ምነ አነ እግልከ ክሜል። ወእንተ ህዬ 10 ናቅፋ እንደ ህሌት ምስልከ ሚ ተ ለ10 ጅንሕ ተ ተብለከ ዐለት። ሕነ በስ ለበዝሐ እትሊ ምድርነ። አይወ። በስ ናቅፈ ኢልብል ለበዝሐ አዳም በስ ጅንሕ እምብል። ቀለጥ ቱ። ወእሊ ብሂል እሊ ሄኒ በስ ቀለጥ ዐዚም ቱ። አይወ። አዜ ሕነ በስ ንሕነ ምን ቀለጥነ ሳምሑነ፣ ወእትለ ናይለ ሓሪት ሄኒ ለጅሬሕ እንዴ አዘምነ ምነ ለነቅፋነ ህቡነ በስ። ቀደም ደሐን እትሊ መውዱዕ እሊ ክመ ለሐልሎ ገብእ። ያ ጀማዐት አልኼር፣ አነ እብ አንተብሆቼ በስ ከለጥኮ። ባረከላህ። 10 ናቅፋ፣ 5 ናቅፋ ግዲ በልዐልቲ። 10 ናቅፋ፣ 5 ናቅፋ። አይወ። አይወ። አይወ፣ ከምሰሉ ግዲ በልዐልቲ። አዜ እብ አንተብሆቼ ለጀረ እቼ ከሳር በስ አነ ክቡቱ ሌጠ። በስ ገረመት፣ ገረመት፣ ገረመት ያ ጀማዐት አልኬር አምር ሰነ። አዜ እለ ግሩሽነ ናቅፈ ለሰሜት እቡ ሰበብ፣ ናቅፈ ዓሲመት ንዳልነ ወስሙድነ ሰበት ታቱ ክእበ ናቅፈ ትበህለት። ወእሊ ዲብ ናቅፈ ለሀለ ስወር ህዬ፣ ስወር ቀውምያት እሪትርያ፣ ርዝቃ፣ ንዳላ፣ መካሪት ምድራ፣ ታሪካ ወመንበረት ሸዕበ ለሸሬሕ ሰበት ቱ፣ እብ ዋጅብ እግል ንጽበጡ ወእግል ንትሓፈዙ ቱ ወጅብ። ክመ በህለለት ኢኮን። አደ በስ ደሐን ቱ፣ ያኒ፣ ሽውየ ለመሸልታፍ ጋንሕኩም ዐለ፣ ላኪን ምን ቅሩብ አቅበልነ ከሌና። አደ በስ ይኸው ገድም አልዓፉ ልላህ ትበህሎ። መርሐባ። አይወ፣ አይወ። አጅር ክስበት ሰኒ ቱ።